नमस्कार जय जगन्नाथ। रेडी सरलिणी जी कीर्तन पाखकु, तो चलतु जी बाकि मो सान भी मुझे रेडी सारे आम गाँव समस्त स्त्री लोक मैंने आसिक ठाकुर पाखे पहुँची सारे ठाकुर पाखे भोग हम बाकी आरती हम तो देखते कितने सारा लोक समस्त ये होती आम घर मेम्बर्स मैंने तीन जन माँ मोर आकी बो गोटे सेपटे थी आओ। तो ये भोग चली आरती सरगला କୃଷ୍ଣର ବଦମାସ ତ କହିଲେ ନ ସରେ। ଦେଖନ୍ତୁ କିଏ ଏମିତି ଦୌଡ଼ୁଛି, ସେ ଟୋଟାଲ ବି କାହା ପାଖକୁ ଆସୁନି କି ଧରା ଛୁଆଁ ଦୌଡ଼ୁନି, ଖାଲି ଚାରିଆଡ଼େ ଦୌଡ଼ୁଛି। ତ ଏବେ ଆମେ ଆସିକି ଟିକେ ବସିଛୁ କୀର୍ତ୍ତନ ଦେଖିବା ପାଇଁ। ତ ଆସିଲେଣି ଏବେ ସମସ୍ତେ କୀର୍ତ୍ତନ ଆରମ୍ଭ ହବ, ତ ଆପଣମାନେ ବି ଦେଖନ୍ତୁ। କୀର୍ତ୍ତନ ମଝିରେ କୃଷ୍ଣର ବଦମାସୀକୁ ଟିକେ ଆପଣମାନେ ଦେଖନ୍ତୁ ସେ କ'ଣ କରୁଛି ସେଠି। ଦେଖନ୍ତୁ ଏ ଡାଡ଼ିଙ୍କୁ ସେ ବାଜା ବଜେଇବା ପାଇଁ ବିଲକୁଲ ଦଉନି, ସେ କହୁଛି କି ଦିଅନ୍ତୁ ମୁଁ ବଜେଇବି। ଆରେ ହେଇ ଏଠି ମାମୁଁ ଭଣଜା ଆଉ ଆଈ ବିଲକୁଲ ଧରି କ'ଣ କରୁଛନ୍ତି ଦିନଯାକ। ଗୋଲୁକୁ ଭୋକ ଲାଗିଲାଣି, ତାକୁ ଖୁଆଇ ଦେଇକି ଶୋଇ ପକେଇବି, ସେଥିପାଇଁ ନେଇକି ଆସିଛି ଏବେ ଘରକୁ। ତୋ ଫ୍ରେଣ୍ଡସ୍ ଏବେ ଚାଲନ୍ତୁ ଟିକେ ଭୋଜି ଖାଇକି ଆସିବା, ଭୋକ ଲାଗିଲାଣି, ସମସ୍ତେ ଗଲେଣି ଖାଇବା ପାଇଁ, ତ ଆମେ ବି ଚାଲନ୍ତୁ ଯିବା। ଏଠି ସମସ୍ତେ ଆମ ଗାଁର ଲୋକମାନେ ଖାଉଛନ୍ତି, ଆଉ ମୁଁ ମଧ୍ୟ ତାଙ୍କ ସହିତ ବସି ମିଶି ଖାଇଦେଲି। ଦେଖନ୍ତୁ ଖାଇବା ବଢ଼ିଆ ହେଇଛି, ଅରୁଆ ହେଇଛି, ସବୁ ଜିନିଷ ବହୁତ ବଢ଼ିଆ ଟେଷ୍ଟି ହେଇଛି, ଖାଇବା ଖାଇଦେବା ଆମେ। ତୋ
फ्रेंड्स मु खाई के भोजी घर को बे आसा लेनी जाऊ छी कृष्णा बाकू कृष्णा को छाड़ दे के घर जाई थिली तो ताकू एबे टिके सुवाई देबी ना तो सेति पई मु घर को पळे आसीली तो मु बे जाऊ छी ता पाखू को पूर्णी काली आपण मन को गोटे नेक्स्ट वीडियो रे शेयर करबी काली मन नगर अछि आज पई एतिकी रहली टाटा बाय।